सब चाल बुरा को ला दियो के तो ये गया ना देखियो तो ये वाला गाड़ी लगा मेरे बसा अरे बहुत सही माम भाई ना समुद्र आगे बसिलेनी हां एठी बसिले बा समुद्री बसिले कोनी भल अछि ए देखो ना आम राजा ठाणे खंडे माया मुदु तरिजी अरे को भाई करो को हां भाई ना सब सज सामान ठीक रखि त सब अछि हे भाई ना हां तुम ओटी कथा बताबी हां मु तो देखली तमे कोन खाली हाथ रे भरी खाली हाथ रे अछि बिले ता भीतर के अछि तू जानि हां दिन सकाई तो स्त्री सब रखि त रे कोन दरी नहीं दिना रखी सब हां रखी हां अन्नु रा डेली काई करछ ए मे भाई करा पुओ हां यार आस बस ए भाई ना गोटा कथा मन बोइला हे बहुना दुता ए भाई ना नोरी आनी जल्दी अरे मुआनी आ क्या रे हो मुआनी हां अरे भाई करा पुओ हां नोरी आनी तू नोडिया हां नोडिया म माइक ना थई आइची आइसी हां दे पछन अरे नोडिया आइजो नोडिया रे पानी सुकी आइची ए जियो ताले केमिति को काम करिबा नोडिया आइनी दीटा छी नोरिया दी के आसी बोलानी ओए भाई ना ओले जियो ए भाई ना चिकन हो ओले जियो दीटा नडिया कोउटा छी भाई ना करो आधा भाई से भी दादा अरे पुआ आई के नोरिया लो पाखे नोरिया आसी जल्दी अच्छे चलाई दबा चले दियो चलाई दबा ए भाई ना कुल्ला आनी छु ए भाई ना आ गोटा है गला दुपो दुपो को माइक ना नोरिया आनी छु को दली समिरे ए भाई ना को दली को गोदली एडी डेंगा खाली को दली देखो बारी घरे बुआ माया खाई को दली छोड़े बाबू एडा मोटा ए भाई ना अतिरो लाए बारी घर को कुल्ला आनी छु उला को माइक ना माछिया अनि भात आनी छु भातडा करा ढिकी आनी बे ढिकी ए भाई ना को बड़े भात कथा कहिलो ओए एडा को सिक्का आउरी सिक्का ना ना एडा को जो साधा पडुची एडा को साधा पडुची भात को बड़े कहिलो खाइबो न एडा एडा एही जाम होई बटे भात आनी ना गेला या एडी भाई ना ए बड़े ही जागा अरे पुआ तू जानिनु दूत कथा ब्राह्मणर आज्ञा पुआ महाराज यारे यज्ञ सइले बागर सइले खाइ पिके जिबे ना एडी भाई ना আমার আদারা গিরেনি তুমি শীঘ্র আরম্ভ করো ओ मंगलम भगवान विष्णु मंगलम वैधगा তুমি পকুদা ভাই কোন মনে আনি কাটবে হ্যাঁ রাবণস্য মন্দ দড়ি এটা মোর স্লিপ কোন স্লিপ আগে ঠিক আছে মন্দ দড়ি ধরি নো মন্দ দড়ি ও নারাশা ভাই না ତମ ବାଡ଼ି ପଟେ ବୋଧେ ନଳକୂପ ଚାଡ଼ା ହବ ଜମ ବଳ ଏଇଠି ଆଉ ହାତିଆ ଗଳ ମଗେଇ ଦେଲନି ନା ନା ନା
ଦମେ ଅଛି ଆଜ୍ଞା ଆଚ୍ଛା ଆଚ୍ଛା ମୁଁ ଜାଣିପାରିଲିନି କଣ ତେବେ ଭାଇ ନାକ ମୁଁ ଜାଣିପାରୁଛି ନା କଣଟା ସମୟନ୍ତି ଆୱାଇଶା ତାରା କଣ ତାର ତାର ନା କିଏ ବୋଲିବ ଏଠି ଭାଇ ନା ଆମ ଗାଁ ତ ଜଙ୍ଗଲ କୁଟୀର ଏଠି କିଏ ବୁଲି ପଡିନି ଏବେ କରିନି ଏଠି ଆମ ଗାଁ ପିଲା କବରଛି ମୁଗ ପଡିଛି ଏଠି ଭାଇ ନା ଏଟା କଣ ତାର ନୁହଁ ତାରା ଆଚ୍ଛା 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 ଏଠି ଏଟା ବାରିକାନି ଆୱାଇଶା ତାରା କଣ ଭାଇ ନା ଓଏ ଭାଇ ନା ଏଟା କଣ କହିଲ କଳଙ୍ଗାନ୍ୟାନ୍ୟାନ୍ସନ୍ ଭାଇ ନା বামুনিয়া শ্লোক তো বেশি জানি এই কইটা কলঙ্গান্যান্সন বল রে ভাই ভাই আউ লঙ্গল উপরে রন্টি পড়িব হাত কুসুরিয়ার যোগ সেপটে অছি যে জঙ্গল হ্যাঁ সে পাহাড় উপরে শিয়াল লই আনে এই ভাই না ভালো মুন্ড হাত অনেকে পকায় ভালু মুন্ড আরে ভাই না তো মাইকে তো পত্র তো যাইছিলা আনিছি আর আর শিয়াল এডি ভাই না যদি হাত গন্ডি পিটিব এডি অনুন যে চেক লগাই দক্ষিণে নেই দিব হ্যাঁ এইটা আউ দিয়া হবনি 500 টাকা তো কম নাই এডি হাত গন্ডি রহিবটি শিয়াল কইব বেকেরে পড়ি দিলে কোটা নিয়ে যাই দেখর বলতি হ্যাঁ আউ দিয়া মত হই যাও ও লাগ শান শান ভাই না হ্যাঁ ভাই না এডি ভাই না রে ভাই না টিকে রহো এডি ভাই না থাম এডি দরমা নেই হাত গঠিটা ଆମ ଶିକ୍ଷାଙ୍କର ଯୋଡ଼ି ଅଲି ବାବା ବାକି ଗୋଟେ ଜିନିଷ କଣ ପଇସା ସବୁ ମୁକ୍ତି ମାଗିବୁ ଆଇଫୋନ ଅଜା ଫୋନ ସବୁ ଦେବେ ଏଡି ପୁଅ ଆହୁରି ଆଇ ଫୋନ ମାଗିଦେବ ନା ମୁଁ ଫୋନ ସବୁ ଦେବେ ଆମର ହାତଟି ପିଟେଇବି ପିଠେ ଆମର ଥିବ ପିଟେଇବି ନା ଆଇଫୋନ ଦରକାର ଏ ଗରମ ହେଲାଣି ହାତ ବେଗ ପିଠା ଆଇଫୋନ ଦେବେ ଯଦି ପିଟେଇବି ନା ପିଟେଇବିନି ଏ ଭାଇ ନା ତ ମନ ହଳେ ଆଇଫୋନ ଦେଇଦେବ ଆଇଫୋନ ଦେବେ ଏଇଠି ତ ମନ ହଳେ ଆଇଫୋନ ଦେଇଦେବ ଅଛି ମୁଁ କଣ ଦେବି ଭାଇ ନା করে ମାନିଛି ମୁଁ ଦୁତ ଜେଜ ମାନ ଦେବେ ଆଇଫୋନ ହଁ ଭାଇ ନା ଆଉ ମୁଁ ପିଟେଇଲି ଆଜି ଜେଜ ମାନ ନାହାନ୍ତି ପିଠେଇ ଯେ ମୁଁ ଦେବି ପଛେ ପିଟା ଯ ଯା ପିଟା ପିଠା ପିଠା ବାରି ଘର ପୁଅ ବାରି କାଣିକି କହ ବନ୍ଦାବନା ଆଉ ସଖୀ ପିଲା ଆମର ଥିବେ ବନ୍ଦାବନା କରିକି କୌଣସି ଖେଳଟା ଟିକେ ଆରମ୍ଭ କରିବା ଭାଇ ନା ତାପରେ ଚୌକି ଯାତ୍ରା କରିବା ଏ ଭାଇ ନା ଏଇଠି ଆମର ଅଛନ୍ତି ବେଶୀ ଡାକ ତୁ ତ ଡାକ ବେଗି କର
ବନ୍ଦାପନା କରିକି বন্দালো রাম সীতা পুত্র পথକୁ ନେଇ ଯାତ୍ରା କର ଅଯଥା ମୁଁ ଯାଉଛି ମୋହର ଆସ ହଁ ହଁ ମୁଁ ଯାଉଛି ମୋହର ମଝିରେ ବାହାଘର ହେଲା ଆଜି ବନ୍ୟା ମୋଡ ଥବା ନାଇଁ ନା ଆପଣ ବୁଝାଉନା ଆମ ବନା ତମ ଝିଅ ମାନେ କି ଆପଣ ଗାଈ କର ମମ୍ମାଇ କର ଆ ଏତେ ଧର ଆଉ ଆମର ଲଭ ମ୍ୟାରେଜ ହଁ ଆମର ଟିକେ ଦୁବଗଳି ପତ୍ର ଟିକେ କରିଦଉନ ମାନେ ଆରେଞ୍ଜ ମ୍ୟାରେଜ ଟା ଟିକେ ଆଉ ଆଦରେ ଗୋଟେ କାମ କର ହଁ ଆବି ନମ୍ବର ନାହିଁ ପୁରା ଯା ହଁ ଇଆଡେ କାଇଁ ନ ବସିଲେ ହବନି ଚିଆରେ ପଡିଲା ବସିକି ବସି କରିବି ହଁ ଚିଆର ତାହେଲେ ବସିକି ଆଉ କଣ କରୁଛୁ ସେ କଣ କହିଲାନି ମୋର ଆକୁ ମନ ପାଉନି ମନ ପାଉନି ନା କେତେ ଟୋକା ଅଛନ୍ତି ମନ ପାଉନି କୋଉଟା ବାହାବୁ କହ ନାଇଁ କାହାକୁ ନାଇଁ ସାଙ୍ଗେ ସାଙ୍ଗେ ତୋତେ କରତେ ନାଇଁ ନାଇଁ କାହାକୁ ନୁହଁ ଇଏ ପଡେ ଦେଖେ ଭାରି ସୁନ୍ଦରୀ ଆହୁରି ଅଛନ୍ତି ଏଇ ଗୁଡା କାମ କରୁଛି ନାଇଁ ନାଇଁ ପାଉନି କଣ ପାଉନି ମୋ କଣ ଚିକିଣି ଆଛ କଣ ଗେଲ ନାହିଁ ନାଇଁ ନାଇଁ ମନ ପାଉନି ନା ତୋତେ ତୁ ସାଇଡ ତୋତେ ମନ ପାଇଲାନି ବୋଲି ମୁଁ ଅଲଗା ଦେଖୁଛି ଏପଟେ ଦେଖିଲୁ ମନ ପାଉଛି ନା ଗୋଡା ଅଛି ତାଙ୍କର ନାଇଁ ଥାଉ ଘୋଡା ଥାଉ କି ସେ ହାତୀ ଥାଉ ଘୋଡାରେ ବସିକି ଚଢେଇକିନା ଗେଲ ଲାଗିଛି ଆଉ ହାତୀର ତାଠୁ ମୋଟା ଆଉ ତୋର କାହାକୁ ମନ ପାଉଛି ନାଇଁ ନାଇଁ ମତେ ବା ତମକୁ ମନ ପାଉଛି ତ ଅଠର ତାହେଲେ ଏଇଠି ଲାଗିଛି ନାଇଁ ନାଇଁ ବାହା ନା ସେ ଟିକେ ଧଉଛି ତାର ମଝିରେ ମଝିରେ କମିଟିରେ କହିଦେଲା ଆଉ ବସିବି ବସିକି ବାହାଘର ଆଖି ବୁଝିବ ରାମ ସୀତା ବୋଲି ବାରି ଘର ପୁଅଟା ଆଉ ତଳୁ ନା
ତଳକୁ ଅନେଇକି ବସ ବସ ଝିଅ ଅନେଇକି ଧାମ ଓಂ ମଙ୍ଗଳମ୍ ଭଗବାନ ବିଷ୍ଣୁ ମଙ୍ଗଳମ୍ ବୁଦ୍ଧରେ କାକ୍ଷ ମଙ୍ଗଳମ୍ ଗରୁଡ଼ ମାଧବ ମାଧବ ହରି ଧ୍ୟାନ ନ ରହିଲେ ବାହାଘର ସିଦ୍ଧ ହବନି ବ୍ରାହ୍ମଣ ବଚନ ओम नमः शिवाय राम सहिष्य सिद्धाय ओम नमो भगवते वासुदेवाय नमो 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 ध्यान था ओम बालिकाली सह ब्राह्मणिया भाइना तमर सैला भाइना हाँ भाइना भाइना क्या बोलो पढ़े को कोल्लू किरे बेहिपो मोर गोटे बोली माइबो ताकू भी नहीं गलु भाइना